ኦሪት ዘኍልቍ ምዕራፍ 7። ወኮነ በዕለት እንተ ፈጸመ ሙሴ ተኪሎታ ለደብተራ ወቀብኣ ወቀደሳ ወለኵሉ ንዋያ ወለምሥዋዕኒ ወለኵሉ ንዋዩ ወቀብኦሙ ወቀደሶሙ። አምጽኡ መላእክተ እስራኤል 12 መላእክት ዘዘአብያተ አበዊሆሙ። እሉ እሙንቱ መላእክተ ነገዶሙ እለ ተሠይሙ ዲበ ምስፍናሆሙ። ወአምጽኡ ቍርባኖሙ ቅድመ እግዚአብሔር ስድስተ ሰረገላተ ሠናያተ 12 አልህምተ ለለአሐዱ ሰረገላ በበክልኤቱ አልህምት በበአሐዱ ሰረገላ እምክልኤቱ ክልኤቱ መላእክት ወሶረ እምአሐዱ አሐዱ። ወአምጽኡ ቅድመ ኆኅተ ደብተራ። ወነበቦ እግዚአብሔር ለሙሴ ወይቤሎ ንሣእ እምኔሆሙ ወይኩን ዘይትቀነይ ለምግባረ ደብተራ ዘመርጡል ወሀቦሙ ለሌዋውያን ለለአሐዱ አሐዱ እምኔሆሙ በከመ ምግባሮሙ። ወነሥኦሙ ሙሴ ለውእቶሙ ሰረገላት ወለአልህምቲሆሙኒ ወወሀቦሙ ለሌዋውያን ክልኤተ ሰረገላተ ወአርባዕተ አልህምተ ወሀቦሙ ለደቂቀ ጌድሶን በአምጣነ ግብሮሙ። ወአርባዕተ ሰረገላተ ወስምንተ አልህምተ ወሀቦሙ ለደቂቀ ሜራሪ በአምጣነ ምግባሮሙ። ወላዕለ ኢታምር ወልደ አሮን ካህን እሙንቱ። ወለደቂቀ ቀዓትሰ ኢወሀቦሙ እስመ ግብረ ቅድሳት ኅቢቶሙ ወበመትከፍቶሙ ይጸውርዎ። ወአምጽኡ መላእክት ለመድቅሐ ምሥዋዕ በዕለት እንተ ባቲ ቅብአ። ወአምጽኡ መላእክት ቍርባኖሙ ቅድመ ምሥዋዕ። ወነበቦ እግዚአብሔር ለሙሴ ወይቤሎ አሐዱ አሐዱ መልአክ ለለዕለቱ ያብእ ቍርባኖ ለለአሐዱ መልአክ በበዕለቶሙ ለመድቅሐ ምሥዋዕ። ወዘያበውእ በቀዳሚት ዕለት ቍርባኖ ነአሶን ወልደ አሚናዳብ መልአኮሙ ለነገደ ይሁዳ። ወአብአ ቍርባኖ መጽብሐ ዘብሩር አሐዱ ዘ130 በሰቅል ወአሐዱ ፍያለ ዘብሩር ዘ70 በሰቅሎን ውእቱ በሰቅል ቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐዱ እምአልህምት ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ እምአጣሊ አሐዱ በእንተ ኃጢአት ወለመሥዋዕተ መድኃኒት ክልኤ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ ዘዘዓመት። ዝንቱ ውእቱ ቍርባኑ ለነአሶን ወልደ አሚናዳብ። ወበሳኒታ ዕለት አብአ ናትናኤል ወልደ ሰገር መልአኮሙ ለነገደ ይሳኮር ቍርባኖ መጽብሐ ዘብሩር አሐዱ ዘ130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐዱ ወበግዐ አሐዱ ዘዓመት ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ እምአጣሊ አሐዱ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ። ወዝንቱ ውእቱ ቍርባኑ ለናትናኤል ወልደ ሰገር። ወበሣልስት ዕለት አብአ መልአኮሙ ለደቂቀ ዛብሎን ኤልያብ ወልደ ኬሎን ቍርባኖ መጽብሐ አሐዱ ዘብሩር ዘ130 በሰቅል ወፍያለ አሐዱ ዘብሩር ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐዱ እምአልህምት ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ እምአጣሊ በእንተ ኃጢአት ለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ። ዝንቱ ውእቱ ቍርባኑ ለኤልያብ ወልደ ኬሎን። ወበራብዒት ዕለት አብአ ኤሌሱር ወልደ ሴድዩር መልአኮሙ ለደቂቀ ሮቤል። ቍርባኖ መጽብሐ ዘብሩር 130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር ወቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐዱ ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ እምአጣሊ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ። ወዝ ውእቱ ቍርባኑ ለኤሌሱር ወልደ ሴድዩር። ወበኃምስ ዕለት አብአ ሰላምያል ወልደ ሲሩሳዴ መልአኮሙ ለደቂቀ ስምዖን። ቍርባኖ መጽብሐ ዘብሩር አሐዱ ዘ130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ምሉእ ዕጣነ ወላህመ አሐዱ ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ እምአጣሊ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ። ዝንቱ ውእቱ ቍርባኑ ለሰላምያል ወልደ ሲሩሳዴ። ወበሳድስት ዕለት አብአ ኤልሳፍ መጽብሐ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐዱ ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ እምአጣሊ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ። ወዝ ውእቱ ቍርባኑ ለኤልሳፍ። ወበሳብዕት ዕለት አብአ ኤልሳማ ወልደ ኤምዩድ መልአኮሙ ለደቂቀ ኤፍሬም። ቍርባኖ መጽብሐ ዘብሩር አሐዱ ዘ130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐዱ እምአልህምት ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ እምአጣሊ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ። ዝውእቱ ቍርባኑ ለኤልሳማ ወልደ ኤምዩድ። ወበሳምንት ዕለት አብአ ገማልያል ወልደ ፌዳሱር መልአኮሙ ለደቂቀ ምናሴ። ቍርባኖ መጽብሐ ዘብሩር አሐዱ ዘ130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣን ወላህመ አሐደ ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ እምአጣሊ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ ዘዘዓመት። ወዝንቱ ውእቱ ቍርባኑ ለገማልያል ወልደ ፈዳሱር። ወበታስዕ ዕለት አብአ አቢዳን ወልደ ጋድዮን መልአኮሙ ለደቂቀ ብንያም። ቍርባኑ መጽብሐ ዘብሩር አሐዱ ዘ130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐደ ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ ዘዘዓመት። ዝንቱ ውእቱ ቍርባኑ ለአቢዳን ወልደ ጋድዮን። ወበዐሥር ዕለት አብአ አኪያዜር ወልደ አሚሳዴ መልአኮሙ ለደቂቀ ዳን። ቍርባኑ መጽብሐ ዘብሩር አሐዱ ዘ130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ ለመሥዋዕት ወጻሕለ አሐዱ ዘዐሥሩ ወርቁ ወምሉእ ዕጣነ ወላህመ አሐደ ወበግዐ አሐደ ወማሕስአ በግዕ አሐደ ንጹሐ ዘዓመት ለመሥዋዕት ወሐርጌ አሐዱ እምአጣሊ በእንተ ኃጢአት ወለመሥዋዕተ መድኃኒት ክልኤተ እጐልተ ወኀምስተ አባግዐ ወኀምስተ አጣሌ ወኀምስተ አባግዐ አንስተ ዘዘዓመት። ዝንቱ ውእቱ ቍርባኑ ለአኪያዜር ወልደ አሚሳዲ። ወአመ 15 ዕለት አብአ ፋጌሄል ወልደ ኤክራን መልአኮሙ ለደቂቀ አሴር። ቍርባኑ መጽብሐ ዘብሩር አሐዱ ዘ130 በሰቅል ወፍያለ ዘብሩር አሐዱ ዘ70 በሰቅሎን በሰቅል ዘቅዱስ ወክልኤሆሙ ምሉኣነ ስንዳሌ ዘግቡር በቅብእ መጽብሕ 130 በሰቅሎን ወለለ አሐዱ ፍያል 70 በሰቅሎን ወኵሉ ብሩሮሙ ለውእቶሙ ንዋያት 420 በሰቅሎን ዘቅዱስ። ወ12 አጽሕልት ዘወርቅ ወኵሉ ወርቆሙ ለውእቶሙ አጽሕልት 120 ወኵሉ አልህምት ዘመሥዋዕት 12 ወአባግዕ 12 ወማሕስአ አባግዕ 12 ዘዘዓመት ለመሥዋዕትኒ ወለሞጻሕትኒ። ወ12 ሐርጌያት እምአጣሊ በእንተ ኃጢአት ወለመሥዋዕተ መድኃኒት 24 እጐልት ወአባግዕኒ 60 ወአጣሊኒ 60 ወአባግዕ አንስት ዘዘዓመት ንጹሓት 60። ከመዝ ውእቱ መድቅሐ ምሥዋዕ እምድኅረ ቀብአ። ወሶበ ይበውእ ሙሴ ውስተ ደብተራ ዘመርጡል ከመ ይትናገሮ ይሰምዕ ቃለ እግዚአብሔር እንዘ ይትናገሮ እመልዕልተ ምስካል ዘዲበ ታቦት ዘመርጡል እማእከለ ክልኤቱ ኪሩባት ወይትናገር ምስሌሁ።